ଆଜିକା ଆମେ ଯାହାକେ ଭେଟମା ସେ ଜଣେ ଦିବ୍ୟାଙ୍ଗ, ସେ ଦେଖି ନାଇଁ ପାରନ୍, ଆର୍ ଜଣେ ନାଇଁ ଦେଖିପାରିଲା, ମଣିଷକେ ବିହା ହେଇଛନା, ତ ତାଙ୍କର ଜୀବନଯାତ୍ରା ଗୋଟେ ଅଲଗା ଜୀବନଯାତ୍ରାଟେ। ଯାହାଙ୍କର ସାଙ୍ଗେ ଆଜିକା ଆମେ ଭେଟମା ଆର୍ ଜାନ୍ମା ଯେ କେନ୍ତା କର ସେମାନେ ବିହା ହେଲେ, ତାର୍ ସାଙ୍ଗେ ସାଙ୍ଗେ ୟାହାଚିନିକା କେନ୍ତା ସେମାନେ ତାଙ୍କର ଜୀବନଟା କେନ୍ତା କଟୁଛେ, ତାପରେ ତାଙ୍କର ଛୁଆଟେ ବି ଅଛେ ବୋଲି ଆମେ ଜାନ୍ବାକେ ପାଇଲା, ତ ସେସବୁ ବିଷୟରେ ଆଜି ଜାନ୍ମା ଇ ଭିଡ଼ିଓ ନା। ମୁଇଁ ପ୍ରୀତି, ଆପଣମାନେ ଦେଖୁଛନ୍ ପରା। ଆପଣଙ୍କ ନାଁଟା କହିବେ? ଆପଣ ବିହା କେନ ମସିହାନେ ହେଲେ? ହେଲେ ଆପଣଙ୍କର ଛୁଆଟେ ବି ଅଛେ? ଆପଣଙ୍କ ସ୍ୱାମୀ ସେ ବି ଦେଖି ନାଇଁ ପାରନ୍? ଆପଣ ପାଠ ସାଠ ପଢିଛନ୍? ଆଚ୍ଛା, ଆପଣ କିଛି କରିପାରସନ୍? ମାନେ କଣ କରିପାରସନ୍? ଖାଲି ଟ୍ରେନରେ ବୁଲୁଛନ୍, ଆର କଣ କରିବି ପାରିବି? ଟ୍ରେନରେ ବୁଲିଲେ ତ ପଇସା ପତ୍ର ହେବା। ମୁଇ ରନ୍ଧା ବଢା କରି ନା ବର୍ତ୍ତନ ବାସନ କପଡ଼ା ଧୁଆ କରିପାରସନ୍। ଆଦ ତ ନା ସ୍କୁଲରେ ପଢଉଥିଲେ, ଶିଖେଇଥିଲେ ମ୍ୟାଡ଼ମ ମାନେ, ରବିବାର ଛୁଟି ହୁଏ ସନ୍ଡେ ବେଲେ। ଆପଣଙ୍କ ବିହା କେନ୍ତା ଠିକ ହେଲା? ଗୋଟେ ମାନେ ଆପଣ ବି ଦେଖି ନା ପାରନ୍, ସେ ବି ଦେଖି ନା ପାରନ୍, ଦୁଇଟା ଦିବ୍ୟାଙ୍ଗ କେନ୍ତା ବିହା ହେଲେ? ଏନ୍ତା ତ ହେଲା, ତୋର ହେଇଗଲା କେନ୍ତା ଯେ ରହୁଥିଲେ କେ? ନାଇଁ ନାଇଁ, ମୋର ଦିଦି ଗୋଟେ ଥିଲେ, ବିହା ହେଇଥିଲେ ତ ଖରାପ ହେଇଗଲି ନା, ସେଆଡ଼େ ତୋର ହେଇଥିଲେ ତ ମୋର ଦିଦିର ତ କରିଦିଅ, ସେମାନେ ଦେଖି ନା ପାରୁଥିଲେ ବୋଲେ ସେମାନେ ତ ସେମାନେ ଆଗ ବି ହେଇଥିଲେ ନ ବୋଲେ ସେମାନେ ତ ତୋର କରିଦେଲେ। ବୋଲେ ଆମେ କାଁ କହୁଥିଲି ଯେ ଆପଣ ଯେହେତୁ ଏହାଚିନିକା ଦୁଇପଟ ଦେଖି ନାଇଁ ପାର୍ବା, ବହୁତ ଅସୁବିଧା ହଉଥିବା, କେନ୍ତା କର କମାବା ଜମିରେ ହେଇଥିଲା ଲାଗି ସେ ବାହାରେ ମାନେ ଟ୍ରେନରେ ବୁଲି ବୁଲି କରୁଛନ୍, ତାଙ୍କର ଛୁଆ ବେଲି ଟ୍ରେନରେ ବୁଲୁଥିଲି ବୁଲୁଛନ୍ କରୁଛନ୍, ପଢା ପାଠ ସାରିଲେ ସରିଲେ କି ବାପା ନାଇଁ ନ, ମା ଅଛନ୍ ଖାଲି, ମା ମା ଅଛନ୍ ଯେ ଛାଡ଼ ମାର କଥା, ଦୂରେ ଅଛନ୍, ନାଇଁ ପଚାର ନାଇଁ କି। ବୋଲେ ଆପଣ ଘରେ ଥିସନ୍ ସବୁବେଳେ? ନାଇଁ ଥନ୍। ଆପଣ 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 ମୁଇଁ ହଁ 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 ଘରେ ଥିସନ୍ ସବୁବେଳେ? ରନ୍ଧାବଢା କେନ୍ତା କରସନ୍? ଏନ୍ତା କରସନ୍ ଯେନ୍ତା ଦେଖିଲ ହେନ୍ତା କରିପାରସନ୍, କରିପାରସନ୍। ଆଉ ଗୋଟେ କଥା କହିବାକୁ ଚାହୁଁଥିଲି ଯେ ଆପଣ ଯେହେତୁ ଇନ ରହୁଛନ୍ ନା, ବେଲେ ଆପଣଙ୍କୁ କିଛି ସୁବିଧା ମିଳିଥିଲା ମାନେ ଯେହେତୁ ମାନେ ଆପଣଙ୍କ ଦେଖି ନା ପାରନ୍, ବେଲେ ସେଇ ହିସାବରେ ଆପଣଙ୍କୁ କିଛି ସରକାର ଭତ୍ତା ପତର ନା? ଖାଲି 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 ଭତ୍ତା ମିଳିଛି ଦିଦି, ଆର ହଁ ଖାଲି ଦୁଇ ଲୋକ ଭତ୍ତା ମିଳିଛି। ଆର କେତେ କେତେ ମିଳୁଛ ଦିଦି? ତ ମିଳୁଛେ। ଆପଣ ବିହା କେନ୍ତା କହିଲେ ତାକୁ ମାନେ ଆସିଥିଲା ଯେନ୍ ବିହା ହେଲା ଆପଣଙ୍କ, ଆପଣଙ୍କ ପ୍ରସ୍ତାବ ତାଙ୍କ ପ୍ରସ୍ତାବ ଆସିଥିଲା ଆପଣଙ୍କ ଘରକେ, ତାପରେ ଆପଣ ମନ କଲେ କାଁ କେନ୍ତି? ଏନ୍ତା ଜଣେ ବଟେଇ ଦେଲେ, ଜଣେ ଆମର ଚିହ୍ନାର ଜଣେ ଥିଲେ ବୋଲେ ସେମାନେ ବିହା ହେଇଥିଲେ ନା, ସେମାନେ ଦେଖି ନା ପାରନ୍, ସେମାନେ ଆଗ ବିହା ହେଇଥିଲେ ନା ବୋଲେ ସେମାନେ କହିଲେ ନାଇଁ ବିହା ହେଇପାରେ ମୁଇଁ, ବେଲେ ମୋର ସାଙ୍ଗକୁ ଟିକେ କରିଦେସି ବିହା ବୋଲିକରି କହିଲେ। ବହୁତ କିଛି ଆଉ ବି କାଣ କରିପାରସନ୍? ସେ ଖାଲି ଚିହ୍ନାରେ ବୁଲି ପାରସନ୍, ଆର କିଛି କରି ନା ପାରନ୍, ପାରବେ କରି ଯେ ଖାଲି କାମ ଏନ୍ତା ଦେଖେଇଦେଲେ କରିବି ପାରିବି କରି ହାତେ ବସି ବସି ନା। ଆପଣ କାଣା କାଣା କରିପାରସନ୍? ମୁଇଁ କରିପାରୁଛି ରନ୍ଧା ବଢା,
कपड़ा लता धुआ धुई गुदा बुढ़ा बार बुती बुढ़ा बुढ़ी तुनता कटा कटी एंती जा जानी चिंता कर दी। अच्छा आपन लेखी पढ़ी पारसन? हां मोर बिले बिले रे मोटा मुई अलग अलग पढ़ी पारसन। हां दुईटा दिव्यांग गुटे घर रहउछन आर समाने तांगर जीवन के अतिवाहित करउछना बोले समाने जणे माने जणे 7 क्लास पढ़ी छे आउ जणे प्लस 3 पढ़ी छे बोले बहुत भल कथा है समाने ब्रेली रे पढ़ी पुरा लेखी लुखा पारसन हेले तांको माने किछि काम नै मिलला बोली गुरु से माने से ट्रेन रे खाउछन आ रिए हमर मां मैडम ता अछन से घरे रही कि ना से रंधा बड़ा करछन तो तांकर छुआ की हैछनी के 3 बरस होछे आर से छुआ बहुत सुंदर छुआटे तो तार भी हैछनी के भविष्यते होछे पाखर राखर लोक माने जन माने भी होछन तांको बहुत सहाय्य करछन। तो ए वीडियो जरिया रे मु इटा ही समस्त को अनुरोध करमी जे तांको किछि सहाय्य कर देला बहुत भल हता आर से माने हैछनी के एंतन होइस जे से माने देखि नै परन बोले किछि कर नै परन दिव्यांग माने बहुत किछि कर भी पारसन से माने जेंदा कि कहले मैडम कहले जेंता जे से माने माने से जेते बेले पढ़ुथिले से माने बुरला रे जेते बेले पढ़ुथिले सेते बेले से माने के बहुत किछि सिखा भी हेथिला से माने नाय देखि करे भी से माने रंधा बोड़ा घरर काम जेते जेते समस्ते महिला माने करसन अलगा महिला माने करसन सेते सब घरर काम से करि पारुछना तो या चिनी के से जेंदे समस्ते कहसन के मते काम गुडे खुजि दो सेते से कहउजन जे मते काम गुडे खुजि दो बोले इटा हम समस्त को अनुरोध करमी जे जदि आपन को मान कर द्वारा किछि आपन ठीक सहानुभूति देखाला अंता जदि आपन किछि हेल्प करि पारबे तांकू किछि सहाय्य करि पारबे बोले निहाती भाबे आपन हम संबलपुर रो तालफटा पडा रो ई मानकर घर के ठीक आसिकना देखबे आ तांकू किछि भी अर्थ राशि हे बोले निहाती भाबे सेरे ठीक जुगाड़ करबे। तो एटिला आजर वीडियो आपन मन को वीडियो केनता लागला कमेंट को क्वेश्चन ताले भी जणबे आर जदि आपन मन देखुछन ई वीडियोटा फेसबुक रे बलम पेज के लाइक कर दु आर जदि आपन मन देखुछन ई वीडियोटा यूट्यूब रे बेलान चल के सब्सक्राइब कर दूँ तो आगे जेन भिड मैंने आसपा आपण मत आराम पहुँची जाते बेल तो मुई रोचे जुआरा।